ວັດດີຄ່ະ ສະຫວັດດີພີ່ນ້ອງ. ມື້ນີ້ໄປທຸລະທຸລັງມາ ໄປຫຼາຍໝ່ອງພີ່ນ້ອງເອີຍນະຄະ ໄດ້ອັນພົມມາ ເນາະພີ່ນ້ອງເນາະ. ເອີ ຢ່າເພິ່ງ ຢ່າເພິ່ງ ຢ່າເອົາມາ. ລູກສາວຢາກອັນນັ້ນນຳ. ຫວັດດີຄ່ະ ຍັງ ຫວັດດີ ຫວັດດີຄ່ະ. ໄປໄດ້ພົມມາ ອູ້ ພົມຫຼາຍສີ ຊິມາເຮັດກະເປົາເດີພີ່ນ້ອງ. ແມ່ນຈ້ະ. ເຮັດກະເປົາ ເຮັດກະເປົາ ເຮັດກະເປົານ້ອຍໆ ບໍ່ແມ່ນກັບແບບ ແມ່ ໄມ່ໃຊ່ກະເປົາດິນນະ ມັນໄມ່ໃຊ່ ແມ່ ໜູຢາກພາຍກະເປົາອະ ແບບກະເປົາເໝືອນໄປນັກ ກະເປົາ ເໝືອນ ມາເຮັດກະເປົາ ໄປເອົາອັນຖົງກະເປົານັ້ນມາ ໄປເອົາກະເປົາພົມມາ ທີ່ແມ່ເຮັດກະເປົາ ໄປເອົາມາເຮັດ ກະເປົາໄປ ເອີ ໄດ້ຫຼາຍສີນີ້ ໄປຈັດເຕັມມາ ໄປຈັດເຕັມມາຈ້າ. ເປັນຈັ່ງໃດພີ່ນ້ອງ ມັນຄືບໍ່ໄດ້ພີ່ນ້ອງ. ຕະກີ້ຫາຊື້ວ່າຊັ້ນ ຫາຊື້ຍາກ ມາຮອບນີ້ ໂອ້ ໄດ້ຫຼາຍສີພີ່ນ້ອງເອີຍ ໄດ້ຫຼາຍສີ. ພົມເຮົາ ນີ້ມີສີຫຼາຍຢ່າງ. ສະຫວັດດີນະຄະ. ໂອ້ຍ ຢ່າເຮັດ ຢ່າເຮັດລູກ ຢ່າເຮັດ. ມັນແມ່ນໂຕນີ້ບໍ່? ບໍ່ແມ່ນ ມັນມີອີກອັນໜຶ່ງ ມີອີກຖົງໜຶ່ງທີ່ແມ່ຖັກກະເປົານະ. ສະຫວັດດີຈ້າພີ່ນ້ອງ ໄປໄດ້ພົມມາ ມາຖັກກ່ອນນະ. ບໍ່ແມ່ນ ໂອ້ຍ ມັນມີອີກຖົງໜຶ່ງຢູ່. ບໍ່ແມ່ນ ບໍ່ແມ່ນແທ້ໆເລີຍ ມັນມີອີກຖົງໜຶ່ງລູກຫຼ້າ ມັນມີອີກຖົງໜຶ່ງ. ໃສ ມັນມີອີກຖົງໜຶ່ງນະ. ອັນນີ້ອີ່ຫຍັງເນາະນີ້ ເນີຍ ມັນມີແຄ່ສອງຖົງ ຈຳໄດ້. ຫຼືວ່າຢູ່ຂ້າງບົນເຫລອ? ແມ່ ແມ່ເອົາຢູ່ຂ້າງບົນເຫລອ? ໄປເອົາຢາດົມມາໃຫ້ແມ່ເລີຍ ໄດ້ອັນດຽວບໍ່? ເອີ. ຈ້າລະວ່າ ບອກຫຼາຍເທື່ອ ຈ້າ. ຈ້າລະວ່າ ເອີ ເວົ້າມ່ວນໆລະວ່າ ເວົ້າກັບຜູ້ໃຫຍ່ກໍໄດ້. ນີ້ກໍໄປໄດ້ອີ່ຫຍັງເນາະ ແນວອັນ ໄປເຮັດ ມາເຮັດສີຜົມນະ ພໍ່ໃຫຍ່ວ່າ ຂອງແມ່ຍິງລາວມັນຍ້ອມເອງ ເທົ່າເດືອນວ່າຊິຍ້ອມ ແລ້ວບໍ່ໄດ້ຍ້ອມ ແນວຢາກໄດ້ກໍໄປໄດ້ມາແລ້ວ. ນ້ຳມັນມະພ້າວສະກັດເຢັນ ກັບຄຣີມອັນນວດຜົມ ໂອ້ ບໍ່ແມ່ນ ເວົ້າຜິດ ຄຣີມອັນ ອີ່ຫຍັງ ບຳລຸງຜົມພີ່ນ້ອງ ເອີ ບຳລຸງຜົມໄປໄດ້ມາແລ້ວ. ອັນນີ້ກໍໄປໄດ້ອັນແນວອັນຂຽນຂອບຕາມາ ຂຽນຂອບຕາອັນລະ 10 ບາດ ເອີ ອັນລະ 15 ບາດແມ. ແຕ່ວ່າຂາຍ ເຮົາໄປຊື້ຢູ່ອັນຮ້ານ 20 ບາດນະ ມັນອັນລະ 10 ບາດ ແນວຂຽນຂອບຕາ. ຊື້ມາໄວ້ຊື່ດອກ ຊື້ມາໄວ້ ແລ້ວກໍໄປໄດ້ອັນສໍຂຽນຄິ້ວມາອີກພີ່ນ້ອງ. ສໍຂຽນຄິ້ວພີ່ນ້ອງ ໃຊ້ບໍ່ເປັນນະ ມັນເປັນແບບໃດເນາະ ງົງເດ້ວ່າຂຽນແບບໃດເດ້ໝູ່ເຈົ້າ. ເອີ ໃຊ້ບໍ່ເປັນລະບັດນີ້ ເອົາມາເຮັດແບບໃດນີ້ ໃຊ້ແຕ່ອັນນີ້ປັດຂຶ້ນມາແມ່ນຢູ່ ຫຼາຍອັນຫຼາຍຢ່າງ ໃຊ້ບໍ່ເປັນກໍຊື້ມາໄວ້. ອັນນີ້ແນວໃສ່ອັນຜົມຜູ້ໃຫຍ່ເພິ່ນ ໂຄໂຣ ໂຄໂຣນເນາະຈ້ະເນາະ. ຂອງໃຊ້ ຂອງໃຊ້ ຂອງສອຍ ແນວອັນໃສ່ຜົມລາວນັ້ນລະ. ນີ້ ຫວ່າງແລງຫວ່າງບ່າຍນີ້ລະ ພາກັນໄປ. ອີຫຼ້າ ເອົານີ້ໄປໃສ່ຂະຫຍະໃຫ້ແມ່ແດ່. ເລັວໆ ຄຸນລູກຈ້າ. ຈ້າ. ຮະ? ບໍ່ ບໍ່ ແມ່ອີ່ມແຮງ. ໂອ້ຍ ອີ່ມ ອີ່ມ ບໍ່ມີທ້ອງໃສ່ເລີຍ. ອັນນີ້ເອົາໄວ້ຖູຫຼັງ ເອົາໄວ້ເປັນໄມ້ຖູຫຼັງພີ່ນ້ອງ ໄມ້ຖູຫຼັງ ແກະອອກມາ. ມັນເປັນໃຍບວບເນາະຈ້ະເນາະ ເປັນໃຍບວບພີ່ນ້ອງນະ ເປັນໃຍບວບ ໄວ້ຖູຂີ້ໄຄນຳຫຼັງນຳຫຍັງ ເປັນໃຍບວບ ດີຫຼາຍ ດີຄັກ. ໄດ້ນ້ຳມັນມະພ້າວສະກັດເຢັນມາແລ້ວ ເອົາໃສ່ບຳລຸງຜົມ ບຳລຸງຜິວ. ເຮັດເປັນອອຍຟູລິງ ເຮັດເປັນກິນມື້ລະ 1 ຊ້ອນຊານະ ດີແຮງ ໃສ່ຜົມ ບຳລຸງນະຄະ ນ້ຳມັນມະພ້າວສະກັດເຢັນນະຄະທຸກຄົນ ນະ ຜົມກັບຫຼາຍສີແຮງ ໂອ້ ຈັດເຕັມເລີຍຈ້າມື້ນີ້ ວ່າຊິເອົາສີຄະກັນນະ ມັນບໍ່ມີ ມັນມີມ້ວນດຽວພີ່ນ້ອງ ມັນມີມ້ວນດຽວ ສີຄະກັນແບບນີ້ ມ້ວນໜຶ່ງມີສອງສີສາມສີແລ້ວ ບໍ່ມີ ມັນເບິດ 50 ບາດນະຄະທຸກຄົນ ມ້ວນ ອັນນີ້ນະ ອັນນີ້ບໍ່ໄດ້ຄະສີ ເພິ່ນເປັນ 45 ບາດ ມ້ວນໜຶ່ງ 45 ບາດ ກໍຊື້ເອົາແບບນີ້ລະດີກວ່າ ເຮົາໄປສັ່ງໃນລາຊາດ້າ ມັນກໍຖືກກວ່າກັນຢູ່ດອກ ແຕ່ວ່າມັນ ຄືວ່າລາຄາສົ່ງອີກເດີເນາະ ລາຊາດ້າເຂົາຄິດຄ່າສົ່ງນີ້ນະທຸກຄົນ ຄິດຄ່າສົ່ງ ແຕ່ວ່າຊ້ອບປີ້ນີ້ໂອເຄຢູ່ ຊ້ອບປີ້ມັນລວມໄດ້ ແຕ່ວ່າລາຊາດ້ານີ້ ສາວເດືອນ ຊື້ແບບວ່າຊື້ເຈົ້ານີ້ ເຂົາກໍສົ່ງເປັນເຈົ້າເປັນລັອດເປັນລັອດ ຄວາມໝາຍມັນບໍ່ໄດ້ລວມໃຫ້ເຮົາ ໝາຍເຖິງວ່າເຮົາຊື້ເຈົ້ານີ້ມາລວມກັນ 10 ຊິ້ນ 20 ຊິ້ນນີ້ ຄືມາສົ່ງທີດຽວນີ້ ມັນໄມ່ໃຊ່ທຸກຄົນ ມັນເປັນເຈົ້າ ເຈົ້ານີ້ສີລາຍ ສີແບບນີ້ ໄປຊື້ເຈົ້ານີ້ສາມມ້ວນ ມັນກໍສົ່ງສາມມ້ວນ ແລ້ວມັນຄິດລາຄາຄ່າສົ່ງນະ 35 ບາດ 45 ບາດບາງທີ. ບາດນີ້ຈັກເຈົ້າລະ ໝູ່ເຈົ້າຂ້ອຍຊື້ຫຼາຍເນາະ ລາງເທື່ອກໍຊື້ເກືອບ 10 ກວ່າມ້ວນຈັ່ງຊີ້ແໝ ສາມສີ່ເຈົ້າ ເສຍຄ່າສົ່ງຢູ່ປະມານ 42 100 ກວ່າບາດ ເກືອບ 150 ໄດ້ໄປ ແຕ່ວ່າມັນຊ້ອບປີ້ມັນເສຍ ມັນແບບມັນລວມໄງທຸກຄົນ ມັນລວມຄ່າສົ່ງ ຫຼືມັນສົ່ງຟຣີນີ້ແຫຼະນະ ຊ້ອບປີ້. ອັນນີ້ກໍໄດ້ເມົາມອຍສູ່ກັນຟັງນະຄະ. ບາດນີ້ສີນີ້ກໍມາສີດຽວຫັ້ນລະ ມາແກມໝູ່ເພິ່ນ. ອັນທີ່ມັກຫຼາຍຄືສີນີ້ນະພີ່ນ້ອງ ມັກແຮງກັບສີນີ້ ສີຊົມພູ ມັກ ມັກ. ບາດນີ້ລອງລົງມາກໍແມ່ນສີນີ້ເດີພີ່ນ້ອງເອີຍ ສີນີ້ກໍສວຍນະ. ສວຍ ໄປຈັດມາແບບເຕັມໆເລີຍ. ຄັນແມ່ນວ່າຖັກກໍປະມານ 2 ເດືອນພຸ້ນລະເຈົ້າ ງານອະດິເລກ ແບບຍາວໆເດ້ພີ່ນ້ອງ. ພຸ້ນນະ ຈັກມ້ວນ ຫຼາຍມ້ວນເດ້ພີ່ນ້ອງເອີຍ. 2 ເດືອນນີ້ວ່າ ນັ່ງຖັກຢູ່ນີ້ແຫຼະຈົນຕາລາຍ ຖັກໄປ ງານວ່າງຂອງເຮົານະຄະ. ຂອງໃຊ້ຂອງສອຍ ໂດນໆ ຈັ່ງໄດ້ອັນອອກໄປຊື້ກໍຈັດມາແບບນີ້ລະຫຼາຍໆ. ຢ່າດື້ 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 ອອກໄປ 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 ອອກ. ອັນນີ້ເປັນຫຍັງເນາະ ຄືຂາດເນາະ ຄືຂາດເນາະ ຜູ້ໃດມາເຮັດຫຍັງເນາະ ກ້ອງຜົມ ບໍ່ໄດ້ໃສ່ດົນ ກ້ອງຜົມຂອງເຮົາ ກ້ອງຜົມຂອງເຮົາບໍ່ໄດ້ໃຊ້ດົນແລ້ວ. ສະຫວັດດີທັກທາຍກັນນະຄະ ພີ່ນ້ອງປ້ອງປາຍນະຄະທຸກຄົນ ບໍ່ໄດ້ໃຊ້ດົນແລ້ວ ກ້ອງຜົມຕົວນັ້ນ ສີລຸງນະຄະທຸກຄົນ ມີຫຼາຍສີ ກ້ອງຜົມຂອງເຮົາ ກ້ອງຜົມຂອງເຮົາ. ສະຫວັດດີຫົກທ່ານນະຄະ ສະຫວັດດີເດີພີ່ນ້ອງ ຍາມມື້ແລງຄືເກົ່າເຊັ່ນເດີ ເໝືອນເດີມທຸກປະການ. ໂອ້ ອັນ ໄປຫາຈັ່ງໃດກໍບໍ່ເຫັນ ຜົມຄັກສາວເດືອນ ໄປຫາຈັ່ງໃດກໍບໍ່ເຫັນ ໃຫ້ລູກສາວຫາໃຫ້. ມັນມີເຂັມມີດ້າຍ ມັນມີແຄ່ນັ້ນບໍ່ລູກ? ເອົາຖົງອອກມາເບິ່ງ ເອົາຖົງມາເບິ່ງ ມັນເບິດແຄ່ນີ້ຕິ? ເອົາມາຖົງຂຽວນະ ຖົງພົມບໍ່ນະ ແມ່ນບໍ່? ມັນມີແຄ່ນີ້ບໍ່? ມັນມີອີກບໍ່? ບໍ່ເອົາ ໃຫ້ຊິເບິ່ງໃນນີ້ ມັນມີ ໂອ້ ຖົງນີ້ອີ່ຫຼີ ຖົງນີ້ອີ່ຫຼີ ເອົາໄວ້ເດີນະ ພົມນະ ເອົາໄວ້ ນີ້ ຖົງນີ້ອີ່ຫຼີທຸກຄົນ ບໍ່ເຮັດບາບ ມີເຂັມຮຽບຮ້ອຍນະທຸກຄົນ ພ້ອມທີ່ຈະເຢັບ ພ້ອມທີ່ຊິເຢັບແລ້ວເດີ ແຕ່ວ່າພົມມັນ ຄ່ຳໆ ຍາມໃດ ເອົາໄວ້ແລ້ວໄປໝົດ ໂອ້ ນ້ອນ້ຳຕາຜູ້ສາວ ນ້ອງມີເດີຫົວໃຈສອງຄົນ. ກະເປົາ ກະເປົາຫຍັງ? ອ່ະ ເປົາໃຫຍ່ ເອົາສີຫຍັງໃສ່ເນາະ ພີ່ນ້ອງ ຈັ່ງງາມ. Why she buy when you not like? What she speak? You don't like. ຕໍ່ຜົມກ່ອນ ລາວຊິທັກ ລາວຊິແຊມເປິ້ນເບິ່ງ. I don't care. You go on the room ນະ. Huh? Thank you so much. On the room? No. Where? Take for on the room after I make for she take care me. You go on the room now ນະ. Okay. Can look movie. ລຸຍ ເອົາກັນໄກມາໃຫ້ແມ່ແດ່ ກັນໄກເອົາມາໃຫ້ແມ່ແດ່ລູກ ແມ່ຈະຕັດດ້າຍ ຂີ້ດ້າຍ ເອົາມາໃຫ້ແມ່ແດ່ເລັວ ມາໃຫ້ແມ່ແດ່ອີ່ຫຼ້າ. ເອີ ເກັ່ງແທ້ ໄປເບິ່ງໜັງຍໍແມ່ເດີ ເບິ່ງໜັງຜີ ທັນໄດ້ເບິ່ງ ເອີ ເປີດເບິ່ງໜັງຜີລໍຕົວະລູກ. ນີ້ນະຄະ ດຽວສາວເດືອນຈະໄປ ຊິເອົາໄປທັກຂ້າງບົນ ຂ້າງບົນບ້ານ ເອົາໄວ້ກ່ອນ ໄວ້ກ່ອນເນາະ ເພື່ອບໍ່ເຫັນພຸ້ນ. ອັນນີ້ກໍຊື້ມາໄດ້ເປັນອັນຜົມນີ້ກໍໄດ້ ແຕ່ບໍ່ໄດ້ທັກ ອັນນີ້ ທັນໄດ້ທັກ ເອົາໄວ້ກ່ອນ. ທັກກະເປົາໃບນີ້ມັນແລ້ວກ່ອນ ຄ່ອຍເວົ້າກັນໃໝ່ນະຄະ. ກັນໃໝ່. ໄມ ອ່ະ Please, please, you come here. ອັນນີ້ເອົາໄປ ອັນນີ້ເອົາໄປໄວ້ໃຫ້ພໍ່ລູກ ເກັ່ງມາກ. ອັນນີ້ຂອງພໍ່ນີ້ ອັນນີ້ດ້ວຍ ອັນນີ້ດ້ວຍຄ່ະ ໄປ ໄປ ດຽວແມ່ກໍຂຶ້ນໄປ ໄປພຸ້ນ ດຽວຂຶ້ນໄປນະຄະ ຈັກໜ້ອຍ ຄົງເຕັມ ສີສັນສວຍງາມອະລັງການ. ມື້ອື່ນສາວເດືອນຊິຈັດເນາະຈ້າເນາະ ຊິຈັດນະຄະ ທັກມື້ອື່ນ ທັກມື້ອື່ນພີ່ນ້ອງ ຈວດໆນະຄະທຸກຄົນ. ງານອະດິເລກ ງານບ້ານງານເຮືອນ ແມ່ບ້ານແມ່ເຮືອນຂອງເຮົາເສັດແລ້ວ ກະງານອະດິເລກກໍມາທັກໄໝພົມນະຄະທຸກຄົນ ນະຄະ ຍາມເວລາວ່າງໆ ງານອະດິເລກຂອງສາວນະຄະ. ກະເປົາກໍຍັງຊັກບໍ່ທັນແລ້ວນັ້ນແຫຼະ ກະຊິເຮັດໃຫ້ມັນແລ້ວເນາະຈ້າເນາະ ເສຍດາຍ ເຮັດໃຫ້ແລ້ວ ກະເປົາລູກ. ອັນນີ້ເອົາໄປຖິ້ມໃຫ້ແມ່ດີກວ່າ ເຮັດໃຫ້ມັນແລ້ວບໍ? ຢ່າຖິ້ມໜູໄປຂ້າງໜ້ານະ ໜູເຫັນວ່າຖິ້ມໜູ. ໂອເຄ ເພິ່ນຢ້ານແມ່ຖິ້ມ ເພິ່ນຢ້ານແມ່ໄປປະເພິ່ນເດ້. ແມ່ຊື້ແໜບມານີ້ຫຼ້າ ລົກງອກໃຫ້ແມ່ເດີ. ແມ່ຊື້ແໜບ ໃຫ້ພໍ່ຊື້ແໜບມາໃຫ້ ພໍ່ໃຫຍ່ລາວຊື້ແໜບມາໃຫ້ລະ ບັດນີ້ໃຫ້ເພິ່ນລົກງອກໃຫ້. ທີ່ຈິງກໍຍ້ອມກໍໄດ້ຢູ່ດອກ ບໍ່ທັນໄດ້ຍ້ອມພີ່ນ້ອງ ຍ້ອມກໍໄດ້ຢູ່ ແຕ່ບໍ່ຍ້ອມ. ມັນມີຢູ່ ມັນມີຍ້ອມຜົມຢູ່ ບໍ່ຍ້ອມ ເພາະວ່າເຂັດ ເພາະວ່າຫຼາບ ມັນເຄີຍຍ້ອມມາແລ້ວເນາະ ຫົວສາວເດືອນນີ້ເຄີຍຍ້ອມມາແລ້ວ ຜົມມັນແພ້ແມ່ພີ່ນ້ອງ ຜົມນີ້ຂາດເປັນ ໂອ້ຍ ເວົ້າງ່າຍໆ ນ້ຳຢາມັນຕັດເນາະ ມັນຂາດ ມັນອັນນີ້ເລີຍ ຫຼຸດລ່ວງໄປ ໂອ້ຍ ເກືອບຊິເບິດຫົວໝູ່ເຈົ້າ. ເຂົາເວົ້າງ່າຍໆ ກໍມັນແພ້ນ້ຳຢານັ້ນແຫຼະທຸກຄົນ ແພ້ນ້ຳຢາ ແພ້ນ້ຳຢາຍ້ອມຜົມນະຄະ. ຄແຕ່ວ່າມັນຟືນຈັກໜ້ອຍເດ້. ມາໃຊ້ນ້ຳມັນມະພ້າວສະກັດເຢັນນະຄະທຸກຄົນ ທາເຊົ້າທາແລງ ຍາມເວລາຄືເຮົາຄິດຢາກທາກໍທາໄປເລີຍນະ. ນ້ຳມັນມະພ້າວສະກັດເຢັນດີອີ່ຫຼີເດ້ພີ່ນ້ອງ ດີອີ່ຫຼີນະຄະ. ບາດນີ້ມື້ອື່ນກໍຊິຈັດດອກໄໝພົມເຮົາ ໄໝພົມເຮົາ ສີສັນສວຍງາມເນາະ ຈ້າເນາະ. ມັກແຮງ ເຮັດກະເປົາມັນແລ້ວຊະນະຄະ. ບາດນີ້ເຮັດກະເປົາຜືນນີ້ແລ້ວ ກໍຊິເຮັດກະເປົາພາຍໄວ້ຖ້າໃສ່ອັນ ເຄື່ອງສຳອອກສຳອາງ ເວລາເຮົາພາຍໄປທຸລະທຸລັງ ພໍເຮັດເສັດລະໃບໜຶ່ງລະ ເຮັດໃບໜຶ່ງແລ້ວ ແລ້ວກໍຍັງຊິເຮັດໄວ້ຖ້າໃສ່ອີກໃບໜຶ່ງນະຄະ. ເພາະວ່າໃຊ້ເວລາວ່າງເກັບມ້ຽນຈັກໜ້ອຍກ່ອນ. ແສງລິບລິ້ວແຂວຄິ້ວ ໄລ່ຄຳຢ້ຳຄົນພະຍາ. ອັນນີ້ກະທັງກິນ ທັງທາ ທັງໃສ່ໂຟມນີ້ກະປະມານເດືອນກວ່າຢູ່ດອກ 200 ກວ່າບາດ ປະມານເດືອນກວ່າພີ່ນ້ອງ. ປະມານ ອັນນີ້ລາຄາປະມານ 230 ກວ່າບາດນີ້ແຫຼະ. ອັນນີ້ມັນຈັກເທົ່າໃດນີ້ 250 ມິລລິລິດ 250 ມິລລິລິດ. ນ້ຳມັນມະພ້າວສະກັດເຢັນ 100% ສາວເດືອນໃຊ້ແຕ່ຍີ່ຫໍ້ອັນນີ້ລະພີ່ນ້ອງ ບໍ່ໄດ້ໃຊ້ຍີ່ຫໍ້ອື່ນນະຄະ ໃຊ້ຍີ່ຫໍ້ດຽວ. ເອົາ ບາດນີ້ສາວເດືອນລາພີ່ລານ້ອງໄປກ່ອນແລ້ວຈ້າ. ພົບກັບສາວເດືອນໃນຄລິບຕໍ່ໄປ. ຂອບຄຸນຫຼາຍໆ ຮັບຊົມຄລິບພີ່ນ້ອງ. ເອົາໄໝພົມມາໃຫ້ເບິ່ງ ງານອະດິເລກຂອງແມ່ບ້ານ ຈັດໄປ. ມື້ອື່ນພຸ້ນລະ ຈັ່ງຊິຖັກນະຄະ ຖັກໄໝພົມນະ. ຫຼັງຈາກທີ່ເຮົາວ່າງຈາກການທຳງານແມ່ບ້ານແມ່ເຮືອນແລ້ວ ກໍມານັ່ງເຮັດນະຄະ. ເອົາ ບາດນີ້ໄປກ່ອນເດີພີ່ນ້ອງ ໄລນີ້ນະຄະ. ສະຫວັດດີຄ່ະ.